ကွံဘၣ်ထၢဖုဝဲပစုနၢ်ပူၤထီၣ်လိာ်ဒံးဧၢ, မုၢ်ကနံၤအီၤ မ့ၢ်ဝဲဒၣ် ကစၢ်ခရံာ်အယၣ်ဒဲအသွံၣ် ဘိၣ်စ့ဃံၣ်အဘိၣ်မုၢ်နံၤလီၤ. လၢမုၢ်ကနံၤအီၤ အဂၤ စသၣ်ထိၣ်ပရၢ 46 အဖၢနီၤ ပနၢ်ဂၢၢ်ဘၣ် ကစၢ်ယ့ၣ်ၡူး အၣ်ဃိၣ်လၢဘိၣ်လ့ဖးလၢ မုၢ်ဂၤအစအၣ် အလၢခါထၢၣ်ကဘျၢ လၢထံၣ်ဖျါသံးစၢၤအထီၣ် အဝ့ၢ်မၤကၠဲၣ်ထၢၣ် ဘိၣ်စ့ဃံၣ်စၢၵ်ရမၣ်တူၣ်အဂၤနီၤလီၤ. ကစၢ်ခရံာ်စံးတၢ်ဝဲ, ယကအီၣ်စၢၤလၢနသ့ၣ်အသိး ထီဂၢၢ်ခိၣ်ယီၤအထၢၣ်လီၤ. ကစၢ်ယ့ၣ်ၡူး ထဲးထၢၣ်ဒၣ်လၢ မူခိၣ်လါနၢၤဂ့ၤ, အဝဲလၢချၢၣ်ထဲးထၢၣ်ဒံးဘၣ်လၢအဖးယွၤအီၤနီၤ, ကစၢ်ခရံာ်မၤကၠဲၣ်ထၢၣ်ထး စၢၵ်ရမၣ်တူၣ်လၢဖးလၢပဂီၢ်နီၤလီၤ. လၢဆၣ်ဒၣ်စၢၤ အဝဲအီၣ်က့ၤထၢၣ်ဘၣ် ဘိၣ်စ့ဃံၣ်စၢၵ်ရမၣ်တူၣ်လီၤ. ကစၢ်ခရံာ်အီၣ်လၢပသိးဘိဒ်လဲၣ်. ကစၢ်ခရံာ်အီၣ်စၢၤလၢပစုနၢ်ပူၤဒံး လၢအစိကီၣ်သး လၢအနၢဆါအမ့ၢ်အဖၢနီၤလီၤ. ကစၢ်ခရံာ်အီၣ်စၢၤလၢပစုနၢ်ပူၤဒံး လၢအခိၣ်နၢ်ယွၤအလုၢ်အထၣ် အဖီၣ်လၢယွၤအလုၢ်အထၣ်အထီၣ်နီၤလီၤ. လၢဆၣ်ဒၣ်စၢၤ ကစၢ်ခရံာ်အီၣ်လၢ ကူၣ်ဒဲစဘံၣ်ထံးအဖၢၣ်လၢ်, ကူၣ်ဒဲစဘံၣ်ထံး ဘၣ်စၢၣ်လဲၤထၢၣ်သးလၢ ကစၢ်ခရံာ်အယၣ်ဒဲအသွံၣ် ဘိ ဘိၣ်စ့ဃံၣ်အသိးနီၤလီၤ. ကစၢ်ခရံာ်နီၤ အီၣ်လါအီၣ်ဖၢဝဲလၢ ကူၣ်ဘိၣ်စ့ဃံၣ်ဖၢ အယၣ်ဒဲအသွံၣ် အနၢ်ခီမိၣ်ၡးထီၣ်လိၤနီၤလီၤ. ကစၢ်ယွၤအီၣ်လၢကူၣ်ဘိၣ်စ့ဃံၣ်ဖၢ ပဒၣ်ဘၣ်လၢပမ့ၢ်သးမွဲလၢသ့ၣ်ဘၣ်လါနၢၤဂ့ၤ, အဝဲအီၣ်လၢကူၣ်ဘိၣ်စ့ဃံၣ်ဖၢ လၢစဒိၣ်စီဒိၣ်မၢအဂၤနီၤ ပကဘၣ်စူနၢ်ဝဲလၢထံၣ်လၢစ့နီၤလီၤ. ထၢဖုမုၣ်ခွါထီၣ်လိာ်သ့ၣ်ဧၢ, ဘိၣ်စ့ဃံၣ်နီၤ မနုၤလဲၣ်. ဘိၣ်စ့ဃံၣ်နီၤ မ့ၢ်ဝဲဒၣ် စအၣ်ဘိၣ်ကမ့ၢ်လီၤ. ဘိၣ်စ့ဃံၣ်နီၤ မ့ၢ်ဝဲဒၣ် ယ့ၣ်ၡူးဒဲအထံၣ်ဖျါသံး အမုၢ်ဂၤစအၣ်အလၢခါထၢၣ်လီၤ. လၢမုၢ်ဂၤစအၣ်ဖၢနီၤ ကစၢ်ယ့ၣ်ၡူးမၤကၠဲၣ်ထၢၣ်ဘိၣ်စ့ဃံၣ် လၢအလုၢ်အထၣ်စီၤမၢဃူဒိၣ်ဖၢ အဝဲမၤန့ၢ်ကူၣ်တၢ်စံးဝဲဒၣ်, မၤန့ၢ်အၣ်စၢၤအယီၤလၢ်စ့, စၢၤအယီၤမ့ၢ်ယမိၣ်ၡးလၢအဘၣ်စဖံးလၢခွဲးဝဲလၢနသ့ၣ်အဂၤလီၤ. ဒဲအဝဲမၤန့ၢ်စဘံၣ်ထံးအလိၤစံးဝဲ, မၤန့ၢ်အီၤစၢၤအယီၤလၢ်စ့, စၢၤအယီၤမ့ၢ်ယသွံၣ်အလိၤလီၤ. ကစၢ်ခရံာ်အီၣ်လၢဂီၤခူၣ်ချိၣ်ယီၤအထီၣ်ဒၣ်အိၣ်, အဝဲမၤဖျီၣ်ထၢၣ်အစၢ်စကွံလၢပၡးအဂၤ လၢစအၣ်ဃိၣ်လၢစၢၤအဖၢနီၤလီၤ. ကစၢ်ခရံာ်မၤဖျီၣ်ထၢၣ်အစၢ်စကွံ လၢပှၤလၢအဘၣ်စအီၣ်ပဲခွဲးထါလၢဖး, ပှၤလၢအလၢဒိးန့ၢ်ဘၣ်စၢ်စကွံလၢဖးနီၤလီၤ. လၢပယူဒၤပူၤသ့ၣ်အဂၤ စအၣ်ဃိၣ်လၢစအၣ်နီၤ မ့ၢ်ဝဲဒၣ် စထိၣ်စၢၤ ဒဲစဖံးသိး စမၤထံမၤသိးအစနၢ်ကမ့ၢ်နီၤလီၤ. ကစၢ်ယ့ၣ်ၡူးအၣ်ဃိၣ်လၢစအၣ်လၢပအၣ်က့အခီၣ်ဒံး, ဒဲပစဒၣ်ဘၣ်ပူၤလၢဖးတၢ်, အဝဲအဲၣ်ကွံယိာ်ယၢ်အဝဲဒံး, ယၢ်သၢယၢ်သးအဝဲဒံး, ဒဲကိးဖံးသိးအဝဲဒံးလၢကစၢ်ယွၤအအီၣ်နီၤလီၤ. ထၢဖုမုၣ်ခွါထီၣ်လိာ်သ့ၣ်ဧၢ, ပၡးအနၢ်ခီအသးကမၢၣ်အဂၤ, ပၡးကဘၣ်အၣ်စအၣ်, ပၡးကဘၣ်အီစအီလၢအဖံးဂဲၤဖံးဘါ မၤခိၣ်မၤတၢ်နၢ်ခီလၢဖးနီၤလီၤ. ဘိနီၣ်သိးပၡးအနၢ်သး အသးကမၢၣ်ဝဲလၢစိလၢစၢ်အဂၤ, ပၡးကဘၣ်ဒိးန့ၢ် စအၣ်စအီလၢယွၤဖံးလၢ်ထါဝဲနီၤလီၤ. ကစၢ်ယွၤနီၤ မ့ၢ်ဝဲဒၣ် စသးမၢၣ်အခၣ်ထံးခၣ်ဃၢလီၤ. ကစၢ်ယ့ၣ်ၡူးခရံာ်အယၣ်ဒဲအသွံၣ်နီၤ မ့ၢ်ဝဲဒၣ် စအၣ်စအီအလၢထံလၢစ့ လၢအဖံးလၢ်ဘၣ် စသးမၢၣ်အစိအစၢ်နီၤလီၤ. ကစၢ်ခရံာ်အယၣ်ဒဲအသွံၣ်နီၤ မ့ၢ်ဝဲဒၣ် သ့ၣ်ဃံၣ်ဖးစၢၤလၢအမၤဘျးထဲ ပနၢ်သးအစစိစစၢ်လၢဖးနီၤလီၤ. ပဝဲဒၣ်ပၡးလၢဖးယီၤ, ပအဲၣ်ဒိးကၢဖျိးထၢၣ်ပသးလၢကစၢ်ယွၤအီၣ်ထီၣ်, အံၤမ့ၢ် ပအီၣ်က့ၤကၢဖျိးထၢၣ်ပသးလၢကူၣ်ဘိၣ်စ့ဃံၣ်နီၤ, ပလၢဘိၣ်လၢကစၢ်ယွၤကန့ၢ်ဝဲဒၣ်ဘိၣ်ဘိၣ်ထံးထံး, ဒဲပကၢဖျိးထၢၣ်ပသးလၢကစၢ်ယွၤ မ့ၢ်ကန့ၢ်ဝဲဒၣ်လၢာ်လၢာ်ဃှဲဃှဲနီၤလီၤ. လၢမုၢ်ဆါစံးထၢၣ် 16 အဖၢ, စအနိၣ်အီၣ်ဝ့ၢ်အၤမ့ၣ်အဖၢနီၤ, စဒိးန့ၢ်ကူၣ်ဘိၣ်စ့ဃံၣ်စၢၵ်ရမၣ်တူၣ်အထီၣ်နီၤ, မ့ၢ်ဝဲဒၣ် အစၢၣ်ထီၣ်အ 16 ထၢၣ်လၢပဂီၢ်နီၤလီၤ. ပကဲကက်သလစ်ခရံာ်ဖိသ့ၣ်လၢဖးယီၤ, ပဒိးန့ၢ်ဘၣ်ကူၣ်ဘိၣ်စ့ဃံၣ်ကၠီ, ပနၢ်ခီနၢ်သးနံၤမ့ၢ်လိာ်, ကဲထၢၣ်စဂဲၤစဘါ, ဒဲလၢပသးမၢၣ်အဂၤ ကဲထၢၣ်ဝဲဒၣ် စအခိၣ်တၢ်ဒူဒူလ့နီၤလီၤ. ပဘၣ်စူၢ်ဖးဆှီစ့ၣ်, ဖၣ်ကစၢ်ယွၤဧၢ, နဖံးဂၤဖံးဘၣ်ဘၣ်ခၢၣ်ဖျိလၢ နဖုခွါအလုၢ်အထါ, နဖုခွါအယာ်ဒဲးအသွံၣ်လၢ ဘိၣ်စ့ဃံၣ်အဖၢအကၠီ ပစံးခိၣ်စံးတၢ်နၤလီၤ. လၢပတၢ်မၢမုၢ်ကိးနံၤဒဲးအဖၢ မ့ၢ်ပကကျၢၤဒိးန့ၢ်အၢ ဒိးန့ၢ်အီ ကစၢ်ခရံာ်အယာ်ဒဲးအသွံၣ်, မ့ၢ်ပကကျၢၤသံယာ်ဂဲၤဘိၣ်ထၢၣ်ဘါထၢၣ်အဝ့ၢ်လၢ ကူၣ်ဘိၣ်စ့ဃံၣ်အဖၢအဂၤ မၤဆံးထၢၣ်ဃံးထၢၣ်လၢ်ဘၣ်စ့ၣ်, ပအၣ်က့ၤအၣ်ယၤနၤ လၢနဖုခွါကစၢ်ခရံာ်အမံၤနီၢ်လီၤ.